ມື້ຄືນນີ້ກໍມາພັກຢູ່ທີ່ວັດບ້ານໂຄກໃຫຍ່ ເມືອງເຊໂນ ແຂວງສະຫວັນນະເຂດ. ບ້ານໂຄກໃຫຍ່ ບ້ານບ່າວຕຽງທອງ Channel ທີມງານສາຍບຸນ. ມື້ຄືນກໍພັກຢູ່ນີ້ ມາພັກກັບພະອາຈານທະນາກອນ ພ້ອມດ້ວຍຫຼວງພີ່ ມານຳກັນສາມຮູບ ແລ້ວກະໂຊເຟີ ແລ້ວກະໂຍມພໍ່ ມີໂຍມມານຳກັນສອງຄົນ. ອັນນີ້ເປັນຫໍແຈກແຕ່ໂບຮຳໂບຮານນະພີ່ນ້ອງ ຫໍແຈກ. ເສົາຍັງເປັນຕົ້ນນະ ຕັດມັນຂຶ້ນ ເສົາແຕ່ໂບຮຳໂບຮານ ມັນມຸງສັງກະສີແຕ່ເກົ່າໆພຸ້ນນະ ນີ້ນະ ປະມານນີ້ນະ. ພັກຢູ່ນີ້ ໜາວຄັກພີ່ນ້ອງ ນອນບໍ່ໄດ້ ໜາວແຮງ ຕື່ນຕັ້ງແຕ່ຕີ 1. ເອົາ ບາດນີ້ກໍຈະໄດ້ອອກເດີນທາງແລ້ວນີ້ນະ ໄດ້ອອກເດີນທາງໄປໃນບ້ານແລ້ວ. ປະມານນີ້ ພັກຢູ່ນີ້ມື້ຄືນ ໂຍມເພິ່ນກຳລັງລົງມາຈັງຫັນ ເຮົາໄປພໍ້ກັນຢູ່ເຮືອນໂຍມພຸ້ນເດີ. ເອົາ ຕອນນີ້ເຮົາກໍມາຮອດບ້ານບ່າວບຸນສາລະວັນແລ້ວ. ນີ້ນ້ອງສາ ທີ່ເພິ່ນຖ່າຍໃຫ້ເບິ່ງນະ ລົດເຮົາກໍຈອດໄວ້ຫັ້ນ ມັນເຂົ້າມາຍາກ. ເບິ່ງໂລດຫົນທາງພີ່ນ້ອງເອີຍ ທາງເຂົ້າບ້ານບ່າວບຸນ ເອີຍ ບໍ່ທຳມະດາເດ້ ນະ. ລົດລາວກໍທ່ຽວມານີ້ລະ ຮ່ອງນ້ຳໄຫຼມາແຕ່ເທິງພຸ້ນ. ເບິ່ງເດີ ຫົນທາງ ທາງທ່ຽວລາວ ທາງເຂົ້າບ້ານລາວ. ໂອ້ ກົກບັກງິ້ວພີ່ນ້ອງເອີຍ. ໂອ້ ຂໍປະທານອະໄພ ເປັນຫວັດນະ. ໂອ້ ຍັງໃຫ້ເຫັນຢູ່ ຕົ້ນບັກງິ້ວໂບຮຳໂບຮານເຮົາ ຄູ່ມື້ບໍ່ມີແລ້ວພີ່ນ້ອງເອີຍ ສູນພັນໝົດລະ. ແຕ່ວ່າທີ່ທາງພີ່ນ້ອງທາງຝັ່ງທາງພີ້ມີຢູ່ ມີໃຫ້ເບິ່ງຢູ່. ເບິ່ງເດີ ມັນຂຶ້ນມາຍາກ ທາງຕັກອັກ ຂຶ້ນມານີ້ໂຄ້ງຂຶ້ນໄປນີ້ ຂຶ້ນໂນນບັດ ຕ້ອງເຂົ້າເກຍສະໂລ. ທາງເຂົ້າບ້ານເພິ່ນເອີຍ. ງົວບ່າວບຸນບໍ່? ງົວ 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 ງົວຈີປໍ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດໂຕ. ງົວບ່າວບຸນ. ໂອ້ ຕົ້ນມະຂາມພີ່ນ້ອງ ແຕ່ໂບຮຳໂບຮານ ມີແຕ່ຕົ້ນຮາວອີ່ຫຍັງ. ມີຮອດກົກຕານບາດນີ້ ກົກຕານຫ້າຕົ້ນ ຕານຕົ້ນໜຶ່ງ ຕານຕົ້ນດຽວ ຕານຕະໂນດ. ໂອ້ ສະໄໝກີ້ຄືຊິແມ່ນຖຽງນານີ້ ຖຽງນາ. ນີ້ບ້ານບ່າວບຸນ ສາລະວັນ. ເອົາ ກໍປະມານນີ້ເນາະ ບຸນສາລະວັນ. ໂອ້ ຄືອາບນ້ຳໄດ້ວະ ບໍ່ໜາວ. ສາລະວັນ. ໂອ້ຍ ກົກບັກຕານ ບໍ່ຄ່ອຍມີເດ້ ແຕ່ຈິງໆ ຢູ່ບ້ານເກົ່າພີ່ນ້ອງ ຢູ່ວັດສີບຸນເຮືອງ ບ້ານໝໍ້ ຕຳບົນເຕົາໄຫ ອຳເພີເພັນ ຈັງຫວັດອຸດອນທານີ. ສະໄໝແຕ່ກີ້ມັນຕຳບົນບ້ານເຫຼົ່າ ບາດນີ້ມາຂຶ້ນເປັນຕຳບົນເຕົາໄຫແລ້ວ ບ້ານໝໍ້ ຕຳບົນບ້ານເຫຼົ່າ ສະໄໝແຕ່ກີ້. ມີວັດສີບຸນເຮືອງ ກົກບັກຕານ ອ້ອມວັດອ້ອມວາ. ອັນນີ້ເປັນສັນຍະລັກໂບຮຳໂບຮານເນາະ ເພິ່ນຈະປູກໄວ້ນຳໄຮ່ນຳນາ ກໍໄຜ່ບ້ານ ກໍໄຜ່ບ້ານ. ນີ້ລົດບ່າວບຸນ ສາລະວັນ ທີ່ FC ພໍ່ຮັກເພິ່ນຢູ່ເມືອງນອກ ເພິ່ນອອກໃຫ້ນະພີ່ນ້ອງ ເພິ່ນຊື້ລົດໃຫ້ບ່າວບຸນ ສາລະວັນ. ເປັນຍີ່ຫໍ້ອີຊູຊູ ອີຊູຊູ ດີແມັກ ລຸ້ນໃໝ່ D4D. ໂອ້ ລົດອີແຕັກ ໄຖນາມັນຍັງຢູ່ຕະ. ອານາຈັກ ອານາຈັກ. ໂອ້ ງົວລາວກໍຫຼາຍໂຕຢູ່ຕະນີ້ ໜຶ່ງ ສອງ ສາມ ສີ່ໂຕ ງົວນ້ອຍ ສີ່ ຫ້າ ຫົກໂຕ ສີ່ຫ້າໂຕ. ໂອ້ ມັນນອນກຸ້ມໆເນາະ ທົ່ງນາເລີຍພີ່ນ້ອງ ພຸ້ນ. ໂອ້ຍ ສຸດແສງຫູແສງຕາ. ໂອ້ ມັນບໍ່ແມ່ນສີ່ຫ້າໂຕ ມັນຫຼາຍໂຕຢູ່ຕະນີ້ ເພື່ອຈັ່ງຊີ້ ໃກ້ໆມັນບໍ່ໄດ້ເດ້ງົວ ບໍ່ຖືກັນກັບຜ້າເຫຼືອງ ສີດຽວກັນ ມາໃກ້ກັນເດີ ຢ່າມາໃກ້ກັນນະ. ທົ່ງນາອ້ອມນະພີ່ນ້ອງ ໂອ້ຍ ທົ່ງນາ ໂອ້ຍ ສຸດແສງຫູແສງຕາ. ກົກບັກຕານ ໂອ້ ອັນນີ້ບັກຕານພູຕົວນີ້ ສະໝຸນໄພຢ່າງດີເດ້ ບັກຕານພູ ກ້ວຍບັກຕານ ສະໝຸນໄພ. ອັນນີ້ເປັນຖຽງນາ ສະໄໝໂນ້ນ ຖຽງນາສະໄໝປູ່ຍ່າຕາຍາຍເນາະ ເພິ່ນກໍອອກມາຢູ່ທົ່ງນາເນາະ ມາສ້າງບ້ານຫຼັງໃໝ່ ວ່າກັນໄປນະ. ເມື່ອຄືນກໍນອນຢູ່ວັດ. ດຽວຊິຊູມມາໃຫ້ເບິ່ງ ນີ້ນະ ວັດ ນອນຢູ່ນັ້ນລະ ວັດເມື່ອຄືນ. ວັດບ້ານໂຄກໃຫຍ່ ກໍປະມານນີ້ພີ່ນ້ອງ. ຮຽນບ່າວບຸນ ສາລະວັນ. ພີ່ນ້ອງ ທິວທົ່ງນາງາມຂະໜາດເລີຍພີ່ນ້ອງເອີຍ ຍອດວິວ ວິວທົ່ງນາ ສວຍງາມຂະໜາດ. ອາຈານເພິ່ນກໍນັ່ງຢູ່ ຫາບ່າວບຸນ ສາລະວັນ. ອາຈານເພິ່ນສູບຢາຢູ່. ມີຢູ່ດອກທີ່ເບິ່ງໃນຂ່າວເບິ່ງຫຍັງ ມັນຈະມີເວົ້າຊ່ວຍຢູ່ໃດ ໃນລາວແຫຼະ ໄປຢູ່ທາງໃດ ຍີ່ປຸ່ນນີ້ລະ ຊ່ວຍເລີຍລະ ແຖວແມ່ນອອກໄປດົງເພັນກໍແມ່ນ ແມ່ນເບິດລະ ແຖວ ເວົ້າຊ່ວຍຢູ່ນັ້ນເດ້. ຢູ່ນີ້ເຂດໄປບ້ານອາຈານລາວກໍມີ ບ້ານຄອນແຕງ ເວົ້າຊ່ວຍຢູ່. ເອົາໄປນີ້ກໍບ້ານນາກອຍ ນາກອຍໂຄກ. ລຽບທາງກາງເນາະ. ມັນທະເລຢ່າງນັ້ນເລີຍ ເພາະມັນຢູ່ໄທແຕ່ກ່ອນ 30 40 ປີ ບັນຍາກາດມັນຫາເບິ່ງບໍ່ໄດ້. ບໍ່ມີແລ້ວຢູ່ພຸ້ນ.